ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 14 ເດືອນທັນວາ 2025 ນີ້ຄະອໍ. ຕອນດາໃນລາຍການຂ່າວຄາ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ອັນເຮືອບິນຊຶກມານປ່ອຍໝາກໃສ່ວຽງມານຕົງເມື່ອຄ່ຳຊືນນັ້ນນະເນາະ ມີຄົນລູຕາຍໜຶ່ງເກາະ ບາດເຈັບຫົກເກາະນະຄະ. ເຮືອນເຢຄົນເມືອງລູກອຍຈອມຕັ້ງນຳນະຄະ. ດຽວຕັ້ງຂ່າວງາວລອນຊຶກມານເອົາເຮືອບິນປ່ອຍໝາກຕຶກຢື້ TNLA ຮາວແຮງໃນຊຽວກໍຂຶ້ນມາຝາກຕອນປັນພີ່ນ້ອງເຂົາກວ່ານະຄະ. ຍ້ອນເປີດຊຶກມານເອົາເຮືອບິນປ່ອຍໝາກໂລງ 500 ປອງໃສ່ທີ່ໃນປອກອ່ອງແຄມຊາວຽງມານຕົງ ອັນຊຶກຕາງ TNLA ເຂົາກຸມກຳໄວ້ນັ້ນແລະ ເຮັດໃຫ້ຄົນເມືອງໃນພື້ນທີ່ໄດ້ລູຕາຍເຖິງທີ່ໜຶ່ງເກາະ ແລະ ບາດເຈັບຫົກເກາະນະຄະ. ເມື່ອໃນວັນທີ 12 ຄາວຍາມກາງຄ່ຳ 10 ໂມງ 30 ມິນິດນັ້ນ ເຮືອບິນຊຶກມານມາປ່ອຍໝາກໂລງໃສ່ທີ່ໃນປອກອ່ອງແຄມຊາວຽງມານຕົງເສຍແລະ ເຮັດໃຫ້ເຮືອນເຢໄດ້ລູກອຍຍອກຢອຍກວ່າອຳຍອມ 10 ຫຼັງປາຍໃນ ຄົນເມືອງໃນພື້ນທີ່ເກາະໜຶ່ງລາດນີ້ຫຍັງໃນ. ກ່ຽວກັບເລື່ອງນີ້ ຄົນເມືອງໃນພື້ນທີ່ເກາະໜຶ່ງລາດນີ້ວ່າ ຄົນຊາຍເກາະໜຶ່ງຕາຍເຖິງທີ່ກວ່າ ແລ້ວກໍມີຄົນເມືອງບາດເຈັບຈອມຫົກເກາະຄະ. ຄົນອັນຕາຍກວ່ານັ້ນອາຍຸໝອກ 20 ປີ. ເຮືອນເຢກຳພອງກໍໄດ້ລູກອຍກວ່າທັງໝົດ ອຳມີອັນດີເອົາສັງ. ເຮືອນເຢອັນໄດ້ແລ້ວກວ່າທັງໝົດໃນເຕັມມີຢູ່ຫົກຫຼັງຄາເຮືອນ ຕາ 10 ຫຼັງປາຍໃນໄດ້ກໍຕຸ້ມເຕີ ຍາຈາກມັນກຳພອງກວຍວ່ານະຄະ. ເຫຼືອສິ່ງນັ້ນກໍຄ່ຳຊືນນັ້ນກວຍດັ່ງເກົ່າ ຄາວຍາມກາງຄ່ຳ 7 ໂມງນັ້ນກໍເຮືອບິນແຈັດໄຟຕາຊຶກມານ ມາປ່ອຍໝາກໂລງໃສ່ທີ່ຮິມຮອມໂຮງຮຽນອັນມີທີ່ໃນປອກພູຕາວຽງເມືອງງໍນັ້ນ ອຳຍອມສາມລູກໃນເສ. ກວຍກາລອງລູຊຸມ ແລະ ລອງບາດເຈັບລູຕາຍນັ້ນໄດ້ກໍອຳໄປໄດ້ຮັບຮູ້ຈອມລາຍຫົວຍ່ອຍມັນນະຄະອໍ. ວາຍເສລອງອຸບໂອ້ໃນແກ່ກາງຂອງສີຊຶກມານ ແລະ ດັບຊຶກຕາງ TNLA ທີ່ວຽງຂຸນໝິງເມືອງແຂ ຮູ້ແລ້ວກວ່າຍາວນັ້ນ ຊຶກມານເຂົາໄດ້ເອົາເຮືອບິນປ່ອຍໝາກໂລງໃສ່ໃນພື້ນທີ່ ອັນດັບຊຶກຕາງ TNLA ເຂົາກຸມກຳໄວ້ ເໝືອນໜັງໃນເຊວຽງມານຕົງ ເມືອງກຸດ ກຽກແມ ເມືອງງໍ ແລະ ເຊວຽງໜອງຂຽວ ເຊິ່ງໃນຢູ່ເຄືໆ ຍາວໆ ນະຄະ. ໂອເຄ ນີ້ກໍເປັນຂ່າວງາວໃນການເນາະ ລາຍສ້າງພາຍຫຼັງຂອງສີຊຶກມານປ່ອຍໝາກໂລງໃສ່ທີ່ວຽງມານຕົງ ແລະ ທີ່ເມືອງງໍນະຄະ. ສືບເສດແນວຄາຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ລອງຄືບໜ້າອັນຊຶກປະຕິມາສູງເຊິ່ງໃຕ້ SSPP ນະຄະເນາະ ກັ້ນຈັນດູລາຍອ່ອນຍິງ 12 ຄົບນັ້ນ ຕັ້ງເຮືອນອ່ອນຍິງເຂົາໄລ່ອ່ອນກັນອອກປ່າແລ້ວນະຄະ. ເມື່ອໃນວັນທີ 5 ເດືອນທັນວາ 2025 ຄາວຍາມກາງຄ່ຳ 7 ໂມງປາຍນັ້ນ ຄົນຊຶກ SSPP ຕະເປເຈົ້າຫານຊາຍມາວນະຄະເນາະ ອັນປັກເຊົາໄວ້ທີ່ບ້ານນາຫຼອນ ເອີ່ງປາງເກຕຸ ເຊວຽງເມືອງກຶງນັ້ນ ໄດ້ກັ້ນຈັນດູລາຍອ່ອນຍິງເກາະໜຶ່ງ ອັນມີອາຍຸ 12 ຄົບເສຍແລະ ຝ່າຍຄົນຫຼົງ SSPP ເຂົາອຳສາຍແຕ້ນສັງຄືນເສຍມກາ ຍັງປາຍເຕັງກວ້າງໄວ້ວ່າ ຢ່າໃຫ້ຂ່າວໃນລອດອອກກວ່າໄດ້ວ່ານະຄະ. ຍາມດຽວໃນອັນເປັນນາເຮືອນອ່ອນຍິງອາຍຸ 12 ຄົບ ອັນຖືກຊຶກໂຄຂຽວ SSPP ປົນແປນສູນໃດສູນເປັນຄົນເສຍແລະ ກັ້ນຈັນດູລາຍນັ້ນໄດ້ປາຍຜາດບ້ານນາຫຼອນ ເອີ່ງປາງເກຕຸ ຕັ້ງຫໍຕັ້ງເຮືອນແລ້ວວ່ານະຄະ. ຄົນເມືອງເກາະໜຶ່ງລາດແນວ່າ ເຂົາໄລ່ປາຍໝົດແລ້ວຄະອໍ ເພາະວ່າປາຍກໍເຕຍາຊຶກໂຄຂຽວເຂົາມາເອົາຕັ້ງຜິດນັ້ນຂະໜາດ. ຍາມດຽວໃນເປັນອັນຄຶດກາບໜາຍາວລູ ໃຜເຮັດສັງກໍມັນອຳເສີງຊິມໄດ້ຫຶງຄະ. ເຖິງທີ່ເຂົາເຕເຕັງຄວາມໜັກໜາໄວ້ກໍແລ້ວ ຂ່າວມັນຕື່ນອອກມາແລ້ວຄະ. ອ່ອນຍິງອັນເຂົາຍາກັ້ນຈັນນັ້ນຕຶກເປັນລູກຮຽນກວຍຄະອໍ. ວັນນັ້ນຊ້ຳເປັນປາງໝາສາ ລຸງຊາຍບ້ານນາຫຼອນ ແລະ ນ້ອງເກາະນັ້ນຊ້ຳກວ່າປາງໝາສາ ມາເວຜຶກກະຕາປ້ອຍລົງປາງສອນລິກໃຕ້ຂ້າວໃໝ່ໃນຄະອໍ. ເມື່ອປອກມາຂຶ້ນເຮືອນນັ້ນໄດ້ຖືກຊຶກໂຄຂຽວ SSPP ເຂົາຍອບກັ້ນຈັນຈອມຕັ້ງນັ້ນວ່າໃນຄະ. ສືບລາດໃນແທງວ່າ ທາງຝ່າຍ SSPP ເຂົາໄດ້ມາທັງທີ່ ໂຫວານປອກຫ້ອງນາຫຼອນນັ້ນມີເຫຼືອນປາຍແລ້ວຄະ. ແຮງຄົນທີ່ມີໝອກ 10 ເກາະໃນຄະອໍ. ໂຫແຖວເຂົາເປັນລູກເຂີຍຄິງກໍສີກຸງແລງຄະອໍ. ຍ້ອນເບີເຂົາມາຢູ່ທີ່ນັ້ນແລະ ຄົນເມືອງອ່ອນກັນໂກອຳປໍຮັດກວ່າມາແລ້ວຄະ ລາດນີ້ໜັງໃນ. ໂອເຄ ນີ້ກໍເປັນລອງຄືບໜ້າໃນຄະເນາະ. ວາຍເສຍຄາລາຍງານກວ່າເມື່ອວານນີ້ກໍເໝືອນໜັງ ຕັ້ງຄົນໃນນາເຮືອນນ້ອງຍິງເຂົາໄດ້ອຳຮັດຢູ່ແລ້ວ. ໂອເຄ ນີ້ກໍເປັນຂ່າວງາວລອງຄືບໜ້າ SSPP ນະເນາະ ອັນເປັນພໍ່ແມ່ນ້ອງຍິງເຂົາໄດ້ກໍອຳຮັດຢູ່ແລ້ວນະຄະເນາະ. ສືບສຽນແນວຄາຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ກາລຳໜຶ່ງປິ່ນເໜີເສັ້ນທາງປາງຫຼົງ ຈອກຕັນ ຫົວປົງ ມີຄົນຕາຍຈອມໜຶ່ງເກາະນະຄະ. ກາອັນຕໍ່ຕາງກຸນກາລຳໜຶ່ງເປັນເພກຶ້ງກ້າງປິ່ນເໜີເສັ້ນທາງປາງຫຼົງ ຈອກຕັນ ຫົວປົງນັ້ນເສຍແລະ ມີຄົນຊາຍໄດ້ລູຕາຍກວ່າເກາະໜຶ່ງຄະ ແລະ ໄດ້ເປັນຄົນຫໍກາໃນຄະ. ເມື່ອໃນວັນທີ 12 ເດືອນທັນວາ 2025 ປົນມາໃນນະຄະເນາະ ມີກາໂຕໂຍຕ້າແຊນອາລາພາດນະຄະ ສີຂາວລຳໜຶ່ງ ອັນຕາງກຸນມານັ້ນໄດ້ເປັນເພກຶ້ງກ້າງປິ່ນຕົກກວ່າເໜີເສັ້ນທາງປາງຫຼົງ ຈອກຕັນ ຫົວປົງນັ້ນເສຍແລະ ອັນເປັນຄົນຫໍການັ້ນໄດ້ຕາຍກວ່າໃນ ມີຄົນຫໍກາປາງຫຼົງ ກ້ອນຫັນໃຕ້ຕາກ້ອນໜຶ່ງ ລາດນີ້ໜັງໃນ. ກຸນກ່ອນທົບຫັນນັ້ນລາດວ່າ ເມື່ອຄ່ຳວານໄດ້ກ້າປິ່ນກວ່າ ຂານກຸນກໍຫຼຽວກ້ວຍ ແລະ ຂາຖາງແຕ້ ເຕເປັນກົ້ນຫໍກ້ານັ້ນ ກ້າໄດ້ກໍຫຼຽວກວ່າໝົດຂະ ແລະ ເຕເປັນປະລິກມັນກວ່າເຫ ແລະ ປິ່ນກວ່າຂະ. ກ້າໃນແລະເປັນກ້າປອດຫອງກ້ວຍ ຊ້ຳເປັນກ້າອາລະພາດຂະ ວ່າໃນ. ມັນສືບລາດວ່າ ຢ່າເປກວ່າຈ້ອມກ້າອັນກຸນນຳນັ້ນຫຼີຂະ ຕີຂຶ້ນລອຍ ຕີລົງລອຍນັ້ນ ມັນແກ້ມໜາຂະ ເພາະວ່າປະລິກມັນໃໝ່ໜາ ມັນກຸ້ມອຳໄດ້ໃນຂະເນາະ. ກ້າອັນກວ່າຕັ້ງໜ້າໃນກໍອຳພໍມີນຳສັງ ກົ້ນຫໍກ້າອັນຫໍມາຕັ້ງໃນ ໃກ້ມີໝາງປອກໝາງໄດກ້ວຍ ວ່າໃນຂະ. ໄດ້ຍິນຂ່າວວ່າ ໃນເສັ້ນທາງປາງຫຼົງ ກຽວຕ້ານ ຫົວໂປ່ງ ຈຶ່ງໄດ້ປອດຈານແນ່ ກ້າຫຼົງ ກ້າອ່ອນ ໃກ້ໆ ປິ່ນເຊິ່ງໃນ ເຂົາປ່ຽນຢູ່ກູເລີນ ວ່າໃນຂະ. ເອົາ ຄັນໃນກໍເປັນຂ່າວງາວໄຮຈາດໃນເນາະ ພີ່ນ້ອງເຮົາຂະ ອັນເອົາຫໍກ້າຕ່າງກຸນກ້າຕ່າງຂາຍ ໃນເສັ້ນທາງກຽວຕ້ານ ປາງຫຼົງ ຫົວໂປ່ງ ສະໃນ ເອົາກ້າປິ່ນສີແລ ມີຄົນຮູ້ຕາຍຊ້ອມໜຶ່ງກໍໃນຂະ. ອີກທັງສື່ຂ່າວຂະ ສິແລຍິນໝອງໃສ່ຊ້ອມເຕໆຢູ່ໃນຂະ. ສືບສຽນແນວຂະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊາຍຫານກ່ອນຢື້ຄົນເຖົ້າໄທຕາຍ ຍາດເຈົ້າໜ້າທີ່ເຂົາຕີຍອບແລະເຍົາະໃນຂະ. ແຮງການໄຕ້ຊື່ຮ້ອງວ່າ ຊາຍຫານອາຍຸ 23 ປີໃນຂະເນາະ ອັນເອົາກອງຢື້ນາຍຈ້າງຄົນເຖົ້າໄທອາຍຸ 70 ປີ ຮູ້ຕາຍເສຍແລະ ຫິ້ມເອົາລົດກ້າປາຍແປດ ເມື່ອ ປົນມາ 10 ວັນນັ້ນ ຍາມດຽວທາງຝ່າຍເຈົ້າໜ້າທີ່ເຂົາຕີຍອບມັນຈາຍແລະເຍົາະໃນຂະ. ທາງສື່ຂ່າວໄທລັດແຕ້ມບອກກວ່າວ່າ ເຈົ້າໜ້າທີ່ເຂົາຕີຍອບໄລ່ມັນຈາຍທີ່ໃນເຮືອນຫຼັງໜຶ່ງ ອັນມີທີ່ໃນເສັ້ນທາງອ່ອນນຸດ 65 ເຂດປະເວດ ກຸງເທບ ເມືອງໄທໃນຂະ. ເມື່ອໃນວັນທີ 12 ເດືອນທັນວາ 2025 ຂະຍາມຕຽງຂຶ້ນປາຍນັ້ນ ທາງຝ່າຍເຈົ້າໜ້າທີ່ເຂົາ ຕີໄລ່ປະຣັງສາກເສດຫຼັກຖານ ເໝືອນໜັງລົດກາ ກ້ອງ ໝາກກ້ອງ ໂຟນ ແລະ ໝາຍຝາງ ເຊິ່ງເປັນຂອງຄົນເຖົ້າເຊິ່ງນັ້ນໃນຂະ. ມັນຈາຍໄດ້ກໍລາດວ່າ ອຳໄດ້ຕັ້ງໃຈ ອຳມີແຜນການຕາເດຢື້ຄົນເຖົ້າ ທັງຄົນເຖົ້າ ແລະ ມັນຈາຍກໍອຳຢາກມີເລື່ອງຜິດສັງກັນ. ໃນວັນນັ້ນມັນມາຈູເມມັນກ້ວຍ ກ້ວຍກະວ່າຄົນເຖົ້າຊ້ຳເອົາກອງງາມັນ ແລະ ມັນຈັ່ງຫິ້ມເອົາກອງນັ້ນ ສອງກໍເຂັງຫິ້ມກັນ ແລະ ເອົາໝາກກ້ອງດັນໃສ່ຄົນເຖົ້າ. ມັນຈາຍກໍຕົກໃຈເສ ໄລ່ເອົາກ້າເຈົ້າເຮືອນອອກໄປ ວ່າໃນຂະ. ກ້ວຍກະຊາຍຫານນັ້ນອຳປ້ອມເອົາຄວາມໄທດີໆ ຖາມສັງກໍອຳປ້ອມໄດ້ ແລະ ທາງຝ່າຍເຈົ້າໜ້າທີ່ເຂົາໄດ້ຮ້ອງມາກົນປິ່ນພາສາເສ ເຕແຊັດແຖມລາຍຫົວຍ່ອຍມັນແທງໃນຂະ. ປົນມາໃນວັນທີ 10 ເດືອນທັນວາ 2025 ນັ້ນ ຊາຍຫານມາຈູເມນາງມັນ ນາງພອງ ປະຕ້ອງໄວ້ 5 ເດືອນໃນຂະເນາະ ອັນເປັນຄົນເຮັດການລຸ່ມລາຄົນເຖົ້າທີ່ເຮືອນຫຼັງນັ້ນ. ເມື່ອກ່ອນໜ້ານັ້ນໄດ້ກໍ ຜົວເມຜິດກັນເສຍແລະ ມັນຈາຍຫຼອກເງີດເມມັນວ່າ ເຕມາເອົາມັນຕາຍໃນຂະ. ເມມັນກໍລາດໄວ້ເຈົ້າເຮືອນ. ໃນວັນນັ້ນເຈົ້າເຮືອນອຳປັນຊາຍຫານເຂົ້າມາໃນວາງເຮືອນເຂົາ. ມັນຈາຍຈັ່ງກຽກຂ້າມຮູ້ເສຍແລະ ເຂົາກວ່າມີເລື່ອງກັນເສ ຄົນເຖົ້າຈາຍເຈົ້າເຮືອນຍາໝາກກ້ອງສອງກຳເສຍແລະ ຮູ້ຕາຍ. ຊາຍຫານຊ້ຳເອົາກ້າເຈົ້າເຮືອນລຽນປາຍໃນຂະ. ມັນຈາຍອຳໝໍກ້າລີໆ ແລະ ຈອມຕັ້ງນັ້ນໄດ້ພາໃສ່ກ້າເປີ້ນສອງລຳ ລົດເຄື່ອງໜຶ່ງລຳ. ທາງຝ່າຍເຈົ້າໜ້າທີ່ເຂົາລຳຕີຍອບອຳໄດ້ແລະ ຈັ່ງປືນຜາວ່າ ໃຜທົບຫັນມັນຈາຍເຕແຄ່ລາງວັນໜຶ່ງ 20,000 ບາດໃນຂະເນາະ. ຊາຍຫານນັ້ນຍາເຈົ້າໜ້າທີ່ເຂົາໝາບເໝີເອົາຕາງຜິດໄວ້ ເອົາຄົນຕາຍໃນຂະເນາະ ແລ້ວກໍຢິບກອງອຳມີໃບຂວ້າງໃນຂະ ປົນແປນເຂົ້າເຮືອນເປີ້ນ ຈັກຂູດເອົາໂຄຂອງ ຜິດໝາຍມີຈອມຕາງ ຫໍລົດ ເມົາໝາງ ເຮັດໃຫ້ເປີ້ນມີລອງດູຊຸມ ເຂົ້າເມືອງຜິດໝາຍມີເຈັມເຈີແນ່ໃນຂະ. ເອົາ ຄັນໃດກໍເປັນຂ່າວງາວແຫ່ງການໝານຊາຍຫານໃນຂະ ທາງຝ່າຍເຈົ້າໜ້າທີ່ເຂົາຕີຍອບແລ້ວໃນຂະເນາະ. ເອົາ ຂະ ກຳເດືອນສະໃນກໍຍິນຊົມນັບຢາມຂຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງສຽງຢູ່ຂະ. ຍິນຊົມນັບຢາມຢູ່ນຳເສ ເຂົ້າໃຈກໍລຽມາສົ່ງຂະ.